ཏེ་ནེ་ལ་དྭགས་རང་སྐྱོང་ཚོགས་པའི་ལྡ་ནེ་ཀ་ཨིན་འགྲོ། ཨོ་ནར་བལ་ཨེམ་པི་སབ་བི་ལྡ་ནེ་ཀ་ཨིན་འགྲོ། ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ལྡ་ནེ་ཀ་ཨིན་འགྲོ། ཡང་ང་དང་རྒྱ་གར་གཞུང་ངི་ལྡ་ནེ་ཀ་ཨིན་འགྲོ། ཅི་ཅི་ལས་མཛད་དེ་ཡོད་ཟེར་ཁན་བོ་ཚང་མའི་ཀ་ཁྲོས་ཐུག་ག་མཛད། ཡང་ཨི་ཀ་ཞུ་གོས་མི་རག་ས་མ་རག། ཉམ་པོ་ལོ་གཅིག་གི་སྐོར་རེ་པྲོ་གྲེས་རི་པོརྚ་ཞུ་ཡིན་ནང་ང་དང་ཏེ་ལ་དྭགས་རང་སྐྱོང་ཚོགས་པའི་ང་ཞའི་ཨོ་ཕི་ཤལ་ཝེབ་སའིཊ་ཀ་ང་དང་བཏང་ཡིན། ཉམ་པོ་ཉམ་པོ་ང་དང་ཡང་ཏུས་ཤིག་ནང་ཉམ་པོ་ང་དང་ལྕགས་རྩི་རུ་ཀུན་ཞིབ་གསལ་ལོད་ལོད་ནང་ཉམ་པོ་ང་དང་བཏང་ཅེས་སི་བརྩོན་འགྲུས་མཛད་དེན། ངས་ཏེ་ནེ་དེ་རིང་ངི་ཀ་དག་ས་དམིགས་བསལ་ལས་ཚང་མས་མོལ་ལ་ཙོགས་ལ། ཏེ་ནེ་དང་ཏེ་ཡ་ཏིང་མོ་སྒང་ཨི་ལེག་ཤན་ནི་སྟིང་ནེ་ཏེ་ནེ་ཀོང་རེས་པར་ཊི་ཏེ་ནེ་ཀོན་ཝེན་ཤན་ཅིག་ཁོང་ནེ་མཛད། ཏེ་ནེ་ཏེ་ཀོན་ཝེན་ཤན་པའི་ནང་ང་ཏེ་ནེ་དམིགས་བསལ་ལས་མ་ནེ་ང་དང་མི་མང་སེ་ན་ཐེ་ཚོམ་མང་པོ་ཁྱོང་ཅེས་སི་བརྩོན་འགྲུས་མཛད་འདུག་པས་ན་ལེ། ཞལ་ནེ་རྫུན་མང་པོ་མོལ་ཏེ། དོན་དག་མེད་ཁན་ནི་སྤེ་ར་སལ་ཏེ། ཐེ་ཚོམ་སྐྱེ་བཅུག་ཅེས། འཇིགས་སྣང་སྐྱེ་བཅུག་ཅེས། ཏེ་ཙོགས་སྤེ་ར་མང་པོ་མོལ་འདུག་པ་ལེ། ཨོར་སོ་དེ་མེད་ཁན་ནི་སྤེ་ར་ཏེ་བོ་འདུག་པིན། ཀོང་རེས་པར་ཊི་མ་ནེ་ལི་ཌར་ཆེན་མོ། ཁོ་ཀོང་རེས་པར་ཊི་གཅིག་པོ་མ་ལོ་ཁོ་ལ་དྭགས་སི་ཡང་ང་དང་ཞུན་ཏུས་ཤིག་ག་མ་ལི་ཌར་ཆེན་མོ་ཨིན་པིན། ཇོ་ར་སབ་ཞུ་ན། མ་ད་ཨི་ཙམ་ལོ་མང་པོ་སྐྱོད་དེ། ཨི་ཙམ་ཉེ་རང་ལོ་མང་པོ་མི་མང་སེ་སྐབས་སལ་ལ་དྭགས་སི་མི་མང་ས་ཞབས་ཕྱི་ཞུ་ཅེས་ལ་ལོ་མང་པོ་ཉེ་རང་བཞུགས། ད་དང་ཨི་ཙམ་སྐུ་ན་སང་སྐྱོད་དེ་སྟིང་ནེ་ཞལ་ནེ་སྤེ་ར་ལྡེ་མོ་རིག་མི་མོལ་ལ་ཧེ་བསམ་ཅེས་འདུག་པིན་པ། མ་གར་མ་སོ་དེ་མེད་ཁན་ནི་སྤེ་ར་འདུག། ཀ་ཟུག་ཞིག་ག་ཉེ་རང་དེ་རིང་སང་ལོ་15འི་སྔུན་ལ་ཡོད་པིན་ཏེ་ན་ཙོགས་འདུག་ཏེ་རོ། ཡང་ཏེ་ན་རྫུན་བཏང་ཅེས་སི་ཀ་ལེབ་ཏེ་འདུག་ལེ། ཏེ་ནང་ནེ་ཡང་ད་དེ་རིང་ངི་ཏུས་པེ་ཀ་ཨི་ཙམ་ང་དང་སྐུ་ན་ཆ་ཁན་མ་ནེ་ང་དང་མཐོང་ངོམ་ཅན། ཞན་ཁོང་ང་དང་ཇེ་ཨེནཌ་ཀེ་ནང་ང་ཨེ་སེམ་བི་ལི་ནང་ཁུག་ག་མི་ནིས་ཊར་ལ་ལོ་ང་དང་12བཞུགས་སྟེ། ཏན་ཏན་ནོ་ཁོ་མཐོང་ངོམ་ཞོག་ཏེ་ནོ། བའི་ཀམ་སེ་ཀམ་ཉེ་རང་ནི་ཉམ་པོ་ཏེ་ཞག་ག་ཌའེས་སི་ཀ་བཞུགས་ཏེ་ཡོད་ཁན་ནི་ཀའུན་སེ་ལར་ཁྱོག་ཐོང་སོ་མ་མ་མང་པོ་འདུག་པིན་པ། ཉེ་རང་ངི་སྤྱོད་པ་བཟང་པོ་རིག་སལ་ཅེས་འདུག་པིན་པ། དེང་མ་ག་སོ་དེ་སྤེ་ར་སོ་དེ་མེད་ཁན་ནི་སྤེ་ར་ཏེ་བོ་འདུག། ཉེ་རང་ངི་ཏེ་ཕྲུ་གུ་ན་སྤྱོད་པ་བཟང་པོ་ལབ་ཅེས་ད་བོ་རང་ཉེ་རང་པུ་ར་རྫུན་བཏང་ཅེས་ལབ་སྟེ་འདུག་ལེ། འོ་དེ་རིང་ཏེ་ན་རྫུན་ཀུན་ཁུར་ཏེ་ཏེ་ན་ཏེ་བས་ན་ཨ་ནི་ངས་དམིགས་བསལ་ལས་ས་མ་རག་ཡོང་ན་མ་ནེ་ཊ੍ރེ་ནིང་ཁ་སྤེག་བཏང་སྟེ་ཅེས་འདུག། རྫུན་ག་ཟུག་བཏང་ཅེས་ནོག་ཧེ་ཟེར་ཏེ། ད་ཞག་དང་ཏེ་ནང་ཁུག་ག་རྫུན་རིགས་ཏེ་དོན་དག་སྤེ་ར་ཅིག་ཨིན་ནོག། ང་དང་མི་མཐུན་པའི་སྡེ་ཨིན་པ་ནེ་ཕར་ལ་ང་དང་མང་ལུགས་སི་ཚིར་ཀ་ནང་བཞིན་ཁོ་ང་དང་སྤེ་རའི་ཀ་འགྲིག་ཅེས་མི་འགྲིག་ཅེས་མ་མང་པོ་ཡོང་ལ། ཁ་ཅིག་ག་ངའི་སྤེ་ར་དགའ་ད་འགྲོ། ཁ་ཅིག་ག་ངའི་སྤེ་ར་དགའ་ད་མི་འགྲོ། ཁོ་ཨོ་པོ་ཟི་ཤན་ནི་ལས་པོ་ནོག། ང་དང་ཀོན་སི་ཊྲག་ཊིབ་ང་དང་ཀྲི་ཊི་སི་ཛམ་མཛད་ཟེར་ཏེ། ཀའོ་བདེན་པ་རང་ང་དང་མི་མང་ལ་ཕན་ཅེས་སི། མ་གར་སོ་དེ་མེད་ཁན་ནི་སྤེ་ར་འདུག། བུད་ཁན་ནི་ལོ་ངོ་ནི་ནང་ཁུག་ག་ང་ཞ་ཆུང་ཡོད་ཙ་ནའང་བདེན་པ་རང་དམིགས་བསལ་ལས་ཨི་ལི་ཌར་གུན་ཀ་ཐུབ་སྟན་བུད་དེ། ཀ་ཐུབ་སྟན་བུད་དེ་སུ་ཞིག་ཙོགས་ཤིག་ཨི་མི་ཙོགས་ཤིག་གྱུར་རེན་ཟེར་ཁན་བསམ་ཅེས་མི་རུག་པིན། ཀ་ཟུག་དག་ས་ཀ་རྒྱལ་ལས་མོལ་ལ་མཛད་ས། ཙམ་ཞིག་ང་དང་ནགས་སྟན་ཟེར་ཁན་ཙམ་ཞིག་མི་འོས་པ་ཅོས། སྔུན་ལ་མོལ་ལ་མཛད་ཁན་གུན་ནི་ཀ་ཟུག་གི་ང་དང་རི་ཀྲུཊ་མེནཊ་པྲོ་སེས་གུན་ནི་ནང་ང་ཕྱོགས་སྐྱོད་མཛད་ད་པིན་ཟེར་ཁན་གུན། རང་ངི་གཉེན་དྲུང་ཤེས་ཁན་གུན་ན་ནོག་རི་བཏང་ད་པིན་ཟེར་ཁན་གུན་ནི་ཀ་ང་དང་སྤེ་ར་ཡོངས་ཏེ་ནོག། ཏེ་ཙོགས་ལི་ཌར་ཞིག་ག་ང་དང་མ་ནེ་སྟས་ཏེ་དུལ་ལེན་ཟེར་ཅེས་ཤིག་མི་རུག་པིན། འོ་དེ་རིང་ཡང་ཁོང་ནེ་ཁོ་རང་ངོ་ནི་ལོ་མ་ཞུ་ནང་ཅི་ཞུ་ནང་ད་ཕྲུ་གུ་ཁ་ཅིག་ང་དང་ཡོད་དོ་ནོག་ཁྱོག་ཐོང་རིག། ཁོང་ནང་སྡིག་པ་རིག་གུན་ད་རུང་གོམ་པ་བཟོ་ཏེ་སྤོ་ཅེས་ནོག་པ་ཧྲི་དི་ལེ། བཟོ་ཏེ་ཀོན་སལ་ལ་ལྡན་ཏེ་ནོག། ད་རུང་མ་རིང་མོ་ཆ་ཅེས་ནོག་པ། མ་ག་དེ་རིང་དག་ས་ནེ་ཤོད་པ་ང་ཏང་རྩོག་པོ་ཅོ་ཅེས་ལབ་སེ་འདུག་ལེ། ཤོད་པ་སང་ཏེའོ་ངས་སམ་མ་རག་བདེན་པ་རང་མི་འོས་པ་འདུག། འོ་དེ་རིང་མ་ནེ་མ་ནེ་ཅི་ང་ཏང་རྒྱུས་ཡིན་ཁན་ཙོགས་ལ་སོང་། ངས་དམིགས་བསལ་དུས་རྒྱུན་ཞུ། ངའང་མང་ཉུང་ཅིག་བྱ་བ་ཅོ་བའི་ཝ་ཀིལ་ལ་ཝ་ཀིལ་ཅིག་ཅོས་ཏེ། ལོ་ཁ་ཅིག་ཀོར་ཊི་ནང་ཡང་པྲེག་ཊིས་ཅོས་ཏེ། ལྡི་ལི་ཡུ་ནི་ཝར་སི་ཊི་ནེ་ལོ་ཅོས་ཏེ་ཡོངས་ཏེ། སོང་ལེ། མ་ག་དེ་རིང་ཡང་ང་ཟེར་ར་ན་དེ་རིང་ཨི་བོ་ཁྲིག་ཡིན་ནོག་ཨི་བོ་ཁྲིག་མ་ནོག་ཟེར་ན་ཏན་ཏན་ཅིག་ང་ཞུ་ཉན་ཅེས་མེད་རག། མཁས་པ་མང་པོ་ང་ཏང་སྟུན་ན་ནོག་པ། ང་དེ་རིང་ང་རང་རང་ཤེས་མདོག་ཅོས་ཏེ་ཅི་ཚང་མ་ང་རང་རྒྱུས་ཡིན་ཟེར་ན་དེ་ནི་དེ་མ་དོ་ད་ནོག། དེ་རིང་ཀའུན་སེ་ལར་ཁ་ཅིག་འདུག། ད་རུང་ངས་སམ་མ་རག་ཌིག་རི་བོའང་ལག་པའི་ནང་ཡོད་ད་ཧེ། སྤེ་ར་བཏང་འདུག་རི་ཅག་ཅེས། འོ་ཅོ་ལ་ལེ། མ་ནེ་ཅེས་སེ་མ་ནེ་ཅི་མཁས་པ་ཡིན་ཁན་ཙོགས་ལ་བ་ནོ་ནོ། བུང་བུ་ཅོས། འོ་ཅོ་མ་ནེ་ཉེ་རང་མ་སིལ་ཁན་ལ་ཅོ་འགྲོ། དེ་སིལ་ཁན་ཚང་མ་ཉེ་རང་གོབ་སྐོར་རེན་མ་རེ་མ་སམ། སོང་ལེ། དེ་རིང་དེ་ཙོགས་སྤེ་ར་མོལ་ཏེ་མི་མང་གོབ་སྐོར་རེ་ན་བཏང་ཅེས་སི་སྟོན་འགྲུ་ཟ་དོ། ངས་མདོར་བསྡུས་ཏེ་ཞུ་བ་ན། མདང་བུད་ཁན་ནི་ཞག་གུན་ནི་ནང་ཁོང་ནི་པྲེས་ཀོན་ཕ་རེནས་ཅིག་བཏང་། ང་ཏང་ཝའིལ་ཌ་ལའིཕ་ཧེ་ཀ། ཝའིལ་ཌ་ལའིཕ་ཧེ་ནི་ད་མ་རྙོག་དྲ་ཆེན་མོ་འདུག། BJP་15་ལ་སྟིངས་ཏེ་ཝའིལ་ཌ་ལའིཕ་ནང་ཁུལ་ག་པྲོ་ཀ་ལེ་མེ་ཤན་ནི་པྲོ་སེས་ཤིག་སི་ཊར་ཊ་ཅོས་ཏེ་འདུག། ད་ནི་དེ་རེ་ཨ་རེ་མི་མང་ཚང་མ་ཡོད་ཁན་ནི་ས་ཀྱད་པོ་ཚང་མ་ལོག་སྟེ་ཁྱེར་ཅེས་ཡིན་ནོག་ལོ། སོང་ལེ། འོ་ཉམ་པོ་ཁོང་ནེ་ཏེའོ་ཟེར་འདུག་ཀི་ཨི་ཝའིལ་ཌ་ལའིཕ་ནོ་ཊི་ཕི་ཀེ་ཤན་ནི་ནང་ཁུལ་ག་ཨ་པར་ལེའང་འདུག་ལོ། སོང་ལེ། ཨ་པར་ལེ་ཀའུན་སི་ལར་ད་རུང་ཁོང་ཡང་ཤེས་མདོག་བཏུམས་ཏེ་ཉམ་པོ་འདུག་གི་ལེ་ཏེ་ན། ང་ཞེ་ཨ་པར་ལེའང་འདུག་ལོ་ཏེ་ནང་ཁུལ། ད་ཁོང་ནེ་ཏེ་ཝའིལ་ཌ་ལའིཕ་ནོ་ཊི་ཕི་ཀེ་ཤན་ནི་ནང་ཁུལ་ག་ང་ཏང་ཡུལ་གུན་ཀ་རུ་ཀ་རུ་ཨིན་ཟེར་ཁན་གུན་ཚང་མ་བྲིས་ཏེ་ཡོད་ཀྱག་པ། ཏེ་འོ་ནེ་ཨིན་ཊར་པི་ཊེ་ཤན་ཅོ་ཁན་ཅོ་རུག་ལེ། དེ་རིང་ཚུགས་པ་ང་ཞ་ཨིན་ཊར་པི་ཊེ་ཤན་ཅོ་མ་ཨིན། མཁས་པ་མང་པོ་ཨ་སྟུན་པིན་ད་རུང་ཏེའོ་རང་མ་ཨིན། མདང་ངེ་ཐུབ་ཅིག་རང་ང་ཞེ་སུ་པྲིམ་ཀོར་ཊི་ལོ་ཡར་ཞིག་ཀའུན་སིལ་ལེ་ཨིན་གེཇ་ཅོས་ཏེ་དེ་རིང་ང་ཞེ་ཏེ་འོ་ཚང་མ་ཨིན་ཊར་པི་ཊེ་ཤན་ཅོ་ལ་ཁོང་ན་བཏང་སྟེ། ད་ཨི་ཡུན་ལག་པའི་ནང་ང་ཌིག་རི་མེད་ཁན་གུན་ན་ཏེ་འོ་ཚང་དྲག་པོ་ཨིན་ཊར་པི་ཊེ་ཤན་ཤེས་ས་ཟེར་ཏེ་ཅི་ཟུག་པ། སོང་ལེ། དེ་རིང་ཏེ་བོ་ཨིན་ཊར་པི་ཊེ་ཤན་ཅོས་ཏེ་མ་ནེ་ཕེང་ནེ་བཏང་སྟེ་ཤམ་ཕྱོགས་སེ་པུ་ར་ཡུལ་མ་ནེ་ཧ་ནུ་ཚུགས་པ་ང་ཏང་ཝའིལ་ཌ་ལའིཕ་ནང་འདུག་སེ་འདུག། ཡོང་ཆོག་པོ་ནེ་ཝའིལ་ཌ་ལའིཕ་ཨོ་ཕི་སར་རེ་མོལ་འདུག། མ་ཨི་མན། མ་ཨི་ཨ་པར་ལེ་ཕེང་ཤམ་ཕྱོགས་ད་མ་ནེ་ང་ཨི་ཟེར་ར་མ་ནེ་ཨིན་ནི་མན། ནོ་ཊི་ཕི་ཀེ་ཤན་ནི་ནང་ང་ཡུལ་ཁ་ཅིག་ཡོད། ཀའོ་1987ནི་ནང་བཞིན་ཨིན། ཏེའོ་མན་པ་གཞན་ཡང་ང་ཏང་ཅང་མན་ཟེར་ཏེ་ཞུ་རུག་པ་མ་མ་ནེ་ཨིན་ཟེར་རུག། རང་རྒྱལ་བཏང་སྟེ། འོ་བ་ཨིན་ནོ་ནོ། ཉེ་རང་ཟེར་ཅེས་སི་མ་ཏླབ་ཅིང་། ཀ་ཙོགས་ལ་ནུབ་ར་པ་སྡིག་པ་རིག་དེ་རིང་ཉེ་ཞ་རང་ནེ་འུ་སྐྱོང་ན་གོ་མི་ཆོད་ཁན་བེ་བཞག་སྟེ་ཝའིལ་ཌ་ལའིཕ་ཉོག་ཏེ་ནང་ང་ཕིང་གོ་མ་ཆོད། ཏེ་ན་ཙོགས་ལ་སྐྱུ་མར་ཁེ་ནང་ཉེ་ཞ་ཕིང་གོ་མ་ཆོད། བྱང་ཐང་སེ་ཡུལ་ལྗོངས་ཚང་མ་ཉེ་ཞ་ཝའིལ་ཌ་ལའིཕ་ནང་བཏང་། དེ་རིང་ཅི་ཉེ་ཞ་ཤ་མང་ཉེ་ཞ་ཝའིལ་ཌ་ལའིཕ་ནང་བཏང་ཅེས་སི་བརྩོན་འགྲུས་མཛད་དེ་ན། ཝའིལ་ཌ་ལའིཕ་ཌི་པཱར་མེནཊ་མན་ཟེར་ན་རང་རྒྱལ་བཏང་སྟེ་ཨིན་ནོག་ཟེར་འདུག་པ། སོང་ལེ། དེ་རིང་ངས་ཉེ་རང་ལ་ཨི་ཀ་ནེ་སྤང་པུ་དར། ཏེ་ཙོགས་དོན་དག་མེད་ཁན་ནི་སྤེ་ར་མོལ་ལ་མ་མཛད། གང་ང་ཞ་ཉོག་དྲ་ཅིག་ཅིག་མ་ཆེན་མོ་ཡོད་ཁན་གུན་ཕིང་ཅེས་ས། ཉེ་རང་མེད་ཁན་གུན་ནང་ཏེ་ནང་ཁུ་བ་བཏང་ཅེས་སི་བརྩོན་འགྲུས་མ་མཛད་དེ་རེ་ཨ་རེ་ཟེར་ཏེ་ངས་སྤང་པུ་དར། དེ་རིང་ཁོང་ནེ་ཏེ་ཙོགས་སྤེ་ར་མི་འདྲ་བཏང་སྟེ་མི་མང་ལ་ཐེ་ཚོམ་སྐྱེ་བཅུག་ཅེས་སི་བརྩོན་འགྲུས་མཛད་དོ་ལེ། བ་ཨིན་སཱཕ་ཅིག་ཡོང་དགོས་པ། ཅི་ཚང་མའི་ནང་ང་སྤེ་ར་མོལ་ཅེས་སི་ཅིག་ཨིན་ནོག། སྤེ་ར་མོལ་དགོས། ཨོ་པོ་ཟི་ཤན་ནི་ནང་ཨིན་པ་ནེ་ཕ་ལ་སྤེ་ར་མོལ་ལོང་། མ་གར་སྤེ་ར་འོ་མཚུངས་ཤེས་ཤིག་མོལ་ལ་ཟེར་ལ། ཅང་མེད་ཁན་ནི་སྤེ་ར་ཚང་མ་ཉེ་རང་ནི་ཀ་མོལ་ཅེས་སི་བརྩོན་འགྲུས་མཛད་མ་མཛད། མི་མང་སེ་ན་ཐེ་ཚོམ་སྐྱེ་ཅེས་སི་བརྩོན་འགྲུས་མ་མཛད། དེ་རིང་ཝའིལ་ཌ་ལའིཕ་ནང་ཁུ་ག་ཨི་ཉོག་དྲ་ཡོད་ན། ནུབ་རའི་ནང་ཁུ་ག་ཨི་ཉོག་དྲ་ཡོད་ན། ཅི་ཇོ་ར་ཟབ་ཏེ་ཙ་ནེ་མི་ནིས་ཊར་ལ་དུག་ཙ་ནེ་ཡུ་ཐེན་ཉན་ཅེས་མེད་ཀྱག། ཅི་ཡ་གོ་མ་ཆོད་ཀྱག། 1987ནི་ནང་ཁུ་ག་ཨི་ནོ་ཊི་ཕི་ཀེ་ཤན་གུན་ཅོ་ཙ་ནེ་ཅི་BJPཡོངས་ཏེ་ཅོས་ཏོ་ལེ། སུ་ཡོད་པིན་ཏེ་ཙ་ནེ་ལེ་ནེ་MLA། ལ་དྭགས་སི་MP། རྒྱུས་ཅོ་ཟ་རང་སྟ་ར་ཅ་ད་ཟ་རང་། ཅི་དེ་རིང་BJPཡོངས་ཏེ་ཅོས་ཏོ་ག། འཇམ་དབྱངས་ཚེ་རིང་རྣམ་རྒྱལ་ལེ་ཅོས་ཏོ་ག། བཀྲ་ཤིས་རྒྱལ་མཚན་ལེ་ཅོས་ཏོ་ག། ཨི་སང་སྔུན་ལ་ང་ཞེ་སི་ནི་ཡར་ལི་ཌར་ཀ་ཐུབ་ཚན་ལེ་ཀ་ཚིང་གུན་ནི་ཅོས་ཏོ་ག། ཉེ་རང་གུན་ལ་མི་ནིས་ཊར་ཏང་། ལོ་12་ཉེ་རང་གུན་ལ་ཇེ་ཨེན་ཌ་ཀེ་ཨེ་སེམ་བི་ལི་ནང་ཁུག་ག་བདམས་ཏེ་ཀ་ལ་ཟ་སྟེ་ཀེ་བི་ནེ་ཊི་སི་ཊེ་ཊས་ཏང་སྟེ་བོརས། 1987ནེ་ཅོ་ཁན་ནི་པྲོ་ཀ་ལེ་མེ་ཤན་བོ་2007ནེ་ནང་ང་ལམ་པོ་ཅིག་སི་ཊར་སོང་ཏོག་ལེ། 1987ནེ་2007ནེ་ནང་ཁུག་པྲོ་ཀ་ལེ་མེ་ཤན་ཆ་ཙ་ནེ་ངེ་ཞེ་ཀླེམས་དང་ཨོབ་ཇེག་ཤན་ཅོས་ཏེ་མེད་ཁན་ཅི་ཡང་མ་ཅོས་པིན། དེ་རིང་1987ནེ་ནོ་ཊི་ཕི་ཀེ་ཤན་བོ་2007ནེ་ནང་ཁུག་ག་ངེ་ཞེ་ཏུས་སི་ནང་ང་པྲོ་ཀ་ལེ་མེ་ཤན་ཕིང་ཁན་བོ་དེ་རིང་ང་ཞེ་གོ་མ་ནེ་མེད་ཁན་ཅོ་ཅེས་སི་བརྩོན་འགྲུས་ཅོ་ཨ་ཅིག་ཏེ་ནང་ཁུག་ག་ངེ་ཞེ་མི་མང་སི་ནང་ཐེ་ཚོམ་སྐྱེས་ཏེ་ཡང་ངེ་ཞེ་ཏེ་ནང་ང་ཧག་སྐྱེལ་ཏང་ཅེས་སི་བརྩོན་འགྲུས་ཟ་དུག་ཨ། དེ་རིང་སྤང་པུ་ད་ཛ་ད་མང་པོ་ཏེ་ཙོགས་རྟགས་བསྟན་མ་བསམ། མིན་ད་མིན་ད་ཏེ་ཐེ་ཚོམ་སེ་མགོ་སྐོར་ཅེས་སི་ལས་ཅོ་མ་བསམ། ཏེ་ཙ་ནའང་ངེ་ཞེ་ཏེ་ན་ཧྲིལ་པོ་ཀོ་ལ་པིན་ཌི་བའིཌ་ཨེན་རུལ་ཀ་ཀ་ཨི་ཀ་ཚང་མས་མོལ་ལ་ཛད། དེ་རིང་ཡང་ངེ་ཞེ་ཌི་བའིཌ་ཨེན་རུལ་ལི་པོ་ལི་སི་སེ་ཅེས་སི་བརྩོན་འགྲུས་ཟ་དུག་པ། དེ་རིང་ལ་དྭགས་སི་མི་མང་ལ་ཅི་ཚང་མ་ཧ་གོ་ཐུབ། དེ་རིང་ཝའིལ་ཌ་ལའིཕ་ཨིན་ན་རྙོག་དྲ་ཨིན་ན་ངེ་ཞ་ཚང་མ་ལ་གོ་མི་ཆོད་ཁན་བོའི་སྐུ་དྲིན་ལ་ཨིན། དེ་རིང་ངེ་ཞ་ཚང་མ་ཏེ་ཙ་ནེ་གོ་ཆོད་དེ་ལས་ཅོས་པིན་ན། ལ་དྭགས་བཅོམ་མ་བཅོམ་མ་རང་འདོད་མ་ཅོ་ཨ་ཡུལ་དོན་ནི་ཕི་ཡ་ཆག་ལས་ཛད་པིན་ན། དེ་རིང་ཨི་རྙོག་དྲ་མེད་ཁན་ཆ་ཅོད་པིན། དེ་རིང་ངེ་ཞ་ཚང་མ་ལ་གོ་མི་ཆོད་ཁན་བོའི་བཀའ་དྲིན་ལ། ལ་དྭགས་བཅོམ་ཤེས་སི་བཀའ་དྲིན་བོའི་ཀ་ཏེ་ནེ་དེ་རིང་ཨི་རྙོག་དྲ་ཏེ་རུའང་ལུས་ཏེ། དེ་རིང་ང་ཞ་ཚང་མ་གོ་བ་བིག་སྟེ་ཡུལ་འཐེན་ཅེས་སི་བརྩོན་འགྲུས་ཛད་ད་ཅིག་ཏེ་ནེ་ངེ་ཞའི་ནང་ཧག་སྐྱེལ་ཁྱོང་ཅེས་སི་བརྩོན་འགྲུས་ཛད་དུག། ཏེ་ན་ཙོགས་ལ་ས་སྐྱ་དེ་ཀ་ལེ། ས་སྐྱ་དེ་ཀ་ཨི་ནང་ཁུག་ག་སར་པཉྩ་ཡུལ་ལི་ང་ཏང་འགོ་ཁྲིད་འགོ་པ་ང་ཏང་ཚང་མ་ཨི་ཀ་བཞུགས་ཏེ་ཡོད། མང་ཆེ་བ་ཨི་ཀ་བཞུགས་ཏེ་ཡོད་དེ་འདུག། ཏེ་ན་ཙོགས་ལ་ང་ཏང་BDC་ཅེར་མེན་ཏེ་ན་ཙོགས་ལ་ཀའུན་སི་ལར་ཏེ་ཨིན་ནོག། གཞན་ཨིན་ཌི་བི་ཇུ་ཨལ་མང་པོ་ང་ཏང་ཨིན་ན་ཡོད་འདུག། དེ་རིང་ཚུགས་པ་སར་པཉྩ་ནང་འགོ་པ་སབ་གུན་ན་ངས་དྲི་ཡ་ཟེར་རན། ས་སྐྱ་པོ་ཀོང་རེས་སི་ཀའུན་སི་ལར་གུན་ནི་ཟེར་འདུག། UT་ཨེཌ་མི་ནིས་ཊ੍ރེ་ཤན་ནི་ལག་ག་ཁྱེར་ཏོག་ལོག་སྟེ་ཟེར་ཏེ། བའི་UT་ཨེཌ་མི་ནིས་ཊ੍ރེ་ཤན་ནི་ལག་ག་ས་སྐྱ་པོ་ཁྱེར་ཏེ་ཨིན་ན། ཀོང་རེས་སི་ཀའུན་སི་ལར་ཨ་ཅོ་ནོར་བུ་བོག་ས་ར་དྲི་ཡ་ཟ། ཉེ་རང་ཌེ་ལི་གེ་ཤན་CEC་ཀ་ཅི་ཡ་ཁྱོངས་པིན་ཟེར་ཏེ། བ་སྒོའི་ཐང་ངི་ས་སྐྱ་པོ་ང་ཞ་ཨིན་ཏི་ཀལ་ཅོས་ཏེ་ཏོང་ཟེར་ར་ལ། ཏེ་ཟེར་ར། དེ་རིང་ཉེ་རང་ངི་རམ་བིར་པུར་པའོ་ན་དྲི་ཡ་ཟ། ས་སྐྱ་པོ་ཧིལ་ཀའུན་སིལ་ལི་ལག་ག་འདུག་ག་UT་ཨེཌ་མི་ནིས་ཊ੍ރེ་ཤན་ནི་ལག་ག་འདུག་ཟེར་ཏེ། རམ་བིར་པུར་རི་སར་པཉྩ་འགོ་པ་ཚང་མ་ག་བ་པ། ཀའུན་སི་ལར་སབ་ཨིན་ནེ་ག་བཞུགས་ཏེ། དེ་རིང་དྲི་ཡ་ཟ་དང་ཁོང་ན། དེ་རིང་ཕྱང་ངི་ནང་ཁུག་ག་ཕྱང་ངི་ཡུལ་པ་དྲི་ཡ་ཟ། ཕྱང་ངི་སར་པཉྩ་ལའང་དྲི་ཡ་ཟ། ཉེ་རང་ཌེ་ལི་གེ་ཤན་ཁྲིད་དེ་ངེ་ཀ་མ་ཁྱོངས་པིན་ན་ཟེར་ཏེ། ང་ཞ་ཀའུན་སི་ལར་མ་ཁྲིད་དེ་ཡོངས་པིན་ནེ་ལོ། ཕྱང་ངི་སར་པཉྩ་སོང་། དྲི་ཡ་ཟ་དང་ཏེ་འོ་ན། དེ་རིང་ཉེ་རང་ནི་མགོ་སྐོར་ཅེས་སི་བརྩོན་འགྲུས་མ་མཛད། ཀའུན་སིལ་ལི་ལག་ག་ཅང་མི་རུག་ཟེར་ཏེ། ཀ་ཟུག་ཞིག་ག་ཁེ་ཞེ་ཏེ་ཏུས་པེ་ཀ་ཧྲུལ་ལ་པིན་ཏེ་སང་མང་ང་ངར་ཤུགས་ན་ཉམ་པོ་དེ་རིང་ང་ཞེ་ཧྲུལ་ལེ་ཡོད། དེ་རིང་ས་སྐྱ་དེ་ཐོག་པོ་ནས་འདུག། ནོ་ཏོར་ཨིན་ཏི་ཀལ་སོང་ལེ། ཀ་མཱནཌ་ཨེ་རི་ཡ། ཉེ་ཞ་ཨི་ཙམ་སྐད་གྲགས་ནང་ཧུ་ཤར་ནང་རྩ་ཅན་ལི་ཌར་ཨིན་པིན་ན། དེ་རིང་ཚུགས་པ་ཀ་མཱནཌ་ཨེ་རི་ཡའི་ཌིས་ཊི་བིའུ་ཤན་ཀ་མཱནཌ་ཨེ་རི་ཡའི་ཨེཀྚ་ཏེ་ཧི་སབ་བི་ཀ་ཅི་ཡ་ཅོ་གོ་མ་ཆོད་ཉེ་ཞ། གཟིགས་སང་ང་ཏང་ཨི་གུ་ཕེ་ཀ་ནལ། ཨི་གུ་ཕེ་ཀ་ནལ་གྲུབ་སྟེ་ལོ་ཙམ་སོང་ལེ། དེ་རིང་ཚུགས་པ་ཀ་མཱནཌ་ཨེ་རི་ཡའི་ས་སྐྱ་པོ་ཁོང་ན་ཨེ་ལོཊ་ཅོས་ཏེ་ཏང་གོ་ཆོད་ད། ཀ་རུ་ཁོང་ནེ་ཀ་མཱནཌ་ཨེ་རི་ཡའི་ནང་ཁུག་ག་ས་སྐྱ་ལི་གལ་ལི་ང་ཏང་ཊྲཱནས་ཕར་ཅོས་ཏེ་ཏང་སོང་། དེ་རིང་ཉེ་ཞ་རྩ་ཅན་ལི་ཌར་ཨིན་པིན་ན་ལ་དྭགས་སི་ཕི་ཡ་སམ་པ་ཏང་པིན་ན། དེ་རིང་ཉེ་ཞའི་ཏུས་པི་ཀ་ཀ་ཙ་ནེ་ཉེ་ཞ་2003ནེ་ཕར་ལ་ས་སྐྱ་པོ་ཚང་མ་ལིབ་ལ་དྭགས་རང་སྐྱོང་ཚོགས་པ་ལྟ་ཏོག་ལེ། ལ་དྭགས་རང་སྐྱོང་ཚོགས་པ་ས་སྐྱ་པོ་ལྟ་སྟེ་སྟིང་ནེ། དེ་རིང་ཏེ་ས་སྐྱ་པོ་ཚང་མའི་ཀ་ལྡེ་མོ་ནང་ཉམ་པོ་འཆར་གཞི་ལྡིངས་ཏེ། ས་སྐྱ་ཧོས་ཏེ་ཏང་ཁན་གུན་ཡང་ཤུ་གུ་གྲུབ་སྟེ་མི་མང་ལ་ཅི་ཡ་ལྟ་གོ་མ་ཆོད། ཉེ་ཞ། ད་རུང་ཨང་ལོ་15་ནེ་ཕར་ལ་མི་མང་ལ་ས་ཀྱད་ཡུལ་པ་ས་ཀྱད་ཧོས་ཏེ་ཏང་ཁན་གུན་ནང་ཨིན་ཏི་ཀལ་མ་ཆ་ལུས་ཏེ་མེད་ད་ལེ། མང་པོ་ལུས་ཏེ་ཡོད་པ། ངེ་ཞ་གོ་ཆོད་ཨིན་པིན་ན་ཏེ་ཚང་མ་ཅོས་ཏེ་ཅི་ཡ་ཏང་གོ་མ་ཆོད་ངེ་ཞ། དེ་རིང་ངེ་ཞ་རང་ངི་ཧུ་ཤར་ཁར་པེན་སྐད་གྲགས་ཅན་ངན་གུན་ན་ཀ་ནལ་200་300་ཨིན་ཏི་ཀལ་ཅོས་ཏེ་ཏང་གོ་ཆོད་དེ་དུག་པ། མི་རོ་ལེ། ཏེ་ནེ་དེ་རིང་ངེ་ཞ་ཨི་ཀ་རི་ཅག་ཅེས་སི་སྤེ་ར་ཏང་དུག་པ། ཝ་གོ་མ་གང་གཟིགས་སང་། ཉེ་རང་ངི་ཏུས་པེ་ཀ་རྡོར་གདན་ཡོངས་ཏེ་རག་ག་ཟེར་ཏེ། རྡོར་གདན་ཨ་ན་ཞི་མེད། སྤེ་ར་འོ་ང་ཏང་རི་ཅག་ཅེས་སི་ཏང་དུག་ལེ་དེ་རིང་། སོང་ལེ། དེ་རིང་ངེ་ཞ་ཧུ་ཤར་ཨིན་པིན་ན། ལ་དྭགས་རང་སྐྱོང་ཚོགས་པའི་ནང་ཁུག་ག་ལ་དྭགས་རང་སྐྱོང་ཚོགས་པའི་ཨེཀ་ཊི་ནང་ཁུག་ག་ས་ཀྱད་པོ་ཧིལ་ཀའུན་སིལ་ལ་ཏང་སྟེ་དུག་པ། མེད་པ་ལེ། ཨིན་ནོག་པ། འདི་ཡང་ཀའུན་སིལ་ལ་ཏང་ནེ་མ། མ་གར་ཏེ་ས་ཀྱད་གུན་ཀ་ཟུག་གི་ཧོས་ཏེ་ཏང་ཅན་ཟེར་ཁན་གུན་ནི་ཀ་དེ་རིང་ཚུགས་པ་རུལ་སི་ངེ་ཞ་ཅོ་གོ་མ་ཆོད་དོག་པ། ཅི་ཅོ་གོ་མ་ཆོད། ཇོ་ར་སབ་ལོ་12་ཇེ་ཨེནཌ་ཀེ་མི་ནིས་ཊར་ང་ཞའི་ཇོ་ར་སབ་ནི་ག་མ་དྲག་པོ་ནི་དུག་པ། མ་ལ། འོ་ཉེ་རང་ཀའུན་སིལ་ལི་རུལ་སི་ཉེ་རང་ཅོ་གོ་མ་ཆོད་དོག། རུལ་སི་ཅོ་ཅེས་ད་བོ་རང་ལེ། ཡོད་ཁན་ནི་ཀའུན་སིལ་བོའང་མེད་ཁན་ཅོ་ལ་ཐུག་སྟེ་ཡོད་པིན་དུ་ཞིག་ག་མེད་པིན་ན། ཏེ་སང་ཀ་ཆིང་CAC ཡོད་ས་ནེ་ཇོ་ར་སབ་ཀེ་བི་ནེཊ་མི་ནིས་ཊར་གྱུར་ཏེ་ལ་དྭགས་རང་སྐྱོང་ཚོགས་པ་LOTV ཧྲུལ་ཏ་ནེ་ཙམ་ཞིག་ནགས་སྟན་ཅེས་སི་སྟོན་འགྲུལ་མཛད་ཟེར་ཁན། 2010 སི་ཆུ་ལོག་ཤེད་ཉན་ཅེས་མེད། ཀའུན་སིལ་ཤེད་མེད་ཅོ་ཅེས་ལ་ཇོ་ར་སབ་བི་ཌི་སི་ཁྱོངས་ཏེ་ཀའུན་སིལ་ལི་ཀ་དབང་ཧྲུལ་ཅེས་སི་སྟོན་འགྲུལ་ཅོས་ཏེ། ཏེ་ཞག་གུན་ཤེད་ཉན་ཅེས་མེད་པ། དེ་རིང་ངེ་ཞ་གོ་མ་ཆོད་ཁན་ནི་ལས་གུན། དེ་རིང་ང་ཞའི་ཁྲིག་ཅོན་ཡོད་ན་ང་ཞའི་དཔུང་པའི་ཀ་སྐྱིད་པོ་ཚང་མ་བཀལ་ཏེ་དེ་རིང་ཏེ་ཚང་མ་ང་ཞའི་ཁྲིག་ཅོན་ཡོད་ན། ཏེ་ནེ་ངེ་ཞ་ག་ཏིག་མི་རུག་པ། ང་ནི་གོ་མ་ཆོད། ཨི་མུ་ནི་ཅོས་ཏང་ན་ནི། ཏེ་ནེ་སྟིང་ཅི་ནི་མ་ནེ་ཀོང་རེས་སི་མ་ནེ་པ་ཏག་ནེ་སྟོར་ཅན་ཏེ་རུག་ཟེར། མ་ལ། ད་དེ་རིང་ཏེ་བའི་ནང་ཁུག་ག་མི་འདྲ་མི་འདྲ་ཅུས་ངན་ལྡིངས་ཏེ་དེ་རིང་ཏེ་ལས་གུན་ཚང་མ་རག་ཅེས་སི་སྟོན་འགྲུལ་མཛད་དོ། དེ་རིང་ཉམ་ཆུང་ཉལ་བ་ཅན་གུན་ན་ས་ཀྱད་ཀ་ཟུག་གི་འོས་པ་ནང་བཞིན་ཧོས་ཏེ་ཏང་ཅེས་ཨིན། འོ་ཚིར་ཀ་ནང་བཞིན་ཀ་ཟུག་གི་ཧོས་ཏེ་ཏང་ཅེས་ཨིན། ཏེ་གོ་མ་ཆོད་ཁན་ནི་ལེནཌ་རུལས་པོ་དེ་རིང་ང་ཞའི་ལེནཌ་རུལས་ཅོན་ཡོད་ད་ལེ། ཨི་ཀ་པེཇ་7་ནི། ད་རུང་ཨི་བའི་ཀ་མཁས་པ་ཚང་མ་སྟུན་ཏེ། ཏེའི་སྟིང་ནེ་ལ་དྭགས་སི་སི་ཊེག་ཧོལ་ཌར་ཚང་མའི་ཀ་ཁྱེར་ཏེ་ཏེ་ནེ་ཡོ་ཨོ་ཕི་ཤལ་ལི་MHA་བཀལ་ཏེ་ཨི་ལེནཌ་རུལས་པོ་དེ་རིང་ཚུགས་པ་ལ་དྭགས་རང་སྐྱོང་ཚོགས་པ་ཐོབ་སྟེ་95་ནེ་དག་ས་ཚུགས་པ་ལོ་27་ཚར་བ་ལེ། ལོ་27་ནི་ནང་ང་ས་ཀྱད་དེ་དབང་ཆ་ཀའུན་སིལ་ལི་ལག་ག་ཡོད་དེ་སྟིང་ནེའང་ངེ་ཞ་རུལ་ཅོ་གོ་མ་ཆོད་དོག་པ། དེ་རིང་ངེ་ཞའང་མ་རྩ་ཅན་ལི་ཌར་ཨིན་པིན་ན་ཅི་ཅོ་གོ་མ་ཆོད་དེ་རུལས་པོ། ཅི་ཨི་རུལས་སི་ནང་ང་ཉལ་བ་ཅན་ཉམ་ཆུང་ཁང་པ་མེད་ཁན་ས་ཀྱད་མེད་ཁན་གུན་ན་ས་ཀྱད་སྐྱེར་ཏེ་ཏང་ཟེར་ཁན་ནི་ཉེ་རང་གུན་ནི་ཐབས་ཅི་མ་ལྡིངས་པིན། དེ་རིང་ཏེ་ལས་པོ་ཅོ་གོ་མ་ཆོད་ཁན་ནི་སྐྱིད་པོ་ང་ཞའི་ཁུར་ཏེ་ང་ཞའི་ཅོན་ནང་ང་ཏང་རང་སྐྱོང་ཚོགས་པའོ་ལམ་ལག་མོ་ཞིག་ག་ལེབ་ཅེས་སི་སྟོན་འགྲུལ་མཛད་ན་ངེ་ཞའི་ཏེ་ན་གག་སྐྱིལ་ཁྱོང་དུག། དོན་དག་མེད་ཁན་ནི་སྤེ་ར་ཏང་དུག་ལེ། ཅང་ཟེར་ཅེས་མེད་པ། CAC ཟབ་ནང་MP་གཉིས་ཀ་ནི་ཁལ་རྩེ་ས་ཀྱད་པོ་ཁལ་རྩེ་ས་ཀྱད་ཅིག་གི་རི་བི་ས་ཀྱད་ཅིག་རྒྱ་གར་པ་ཞིག་ཏང་སོང་ལ། RSS་ལ་ཏེའོ་སོང་ལེ། ཀ་ཇོ་ར་ལ་ཉེ་རང་ཏེ་སི་ཊེཊ་མེནཊ་པོ་དེ་རིང་སོ་ཤལ་མི་ཌི་ཡ་ཚང་མའི་ཀ་དུག། ཀྲི་མི་ནལ་ཌི་ཕ་མེ་ཤན་ཏང་སྟེ་ཉེ་རང་ནང་ཁུག་ཨང་ཏང་ཉན་ཅེས་དུག་ཏེ་སི་ཊེཊ་མེནཊ་མེད་ཀ། སོང་ལེ། མ་གར་ཉེ་རང་ངི་ཨུ་མར་ལི་ཡཱས་ཅོས་ཏེ། ལོ་མང་པོའི་ལ་དྭགས་ས་མང་ཉུང་ཅིག་ཉེ་རང་ཅི་ཞབས་ཞུ་ནང་ཞུས་ཀྱག། ཏེ་བའི་ལི་ཡཱས་ཅོས་ཏེ་ང་ཞའི་ཟེར་པིན་མི་ཏེ་དུག་པིན་ཟེར་ར་ནོག་གན་ཆོལ་རྒྱབ་སྟེ་ཏེ་དུག་ཟེར་ཏེ། སོང་ལེ། དེ་རིང་ངས་ངེ་ཞ་ཞུ་ཨིན། ཏེ་ས་ཀྱད་པོ་ཅི་ནོག་ཟེར་ཏེ། དེ་ས་ཀྱད་པོ། ང་ཏང་ཡ་ལེ། 1990 ནང་ཀུ་བ། དེ་རིང་ཁོང་ནེ་ཀ་ས་ཀྱད་དེ་སྤེ་ར་ཏང་1990 ནང་ཀུ་ག་ཨི་ས་ཀྱད་པོ་གྷི་རིབ་ལ་ཏོག་ལེ། སོང་ལེ། ཨི་ས་ཀྱད་དེ་ང་ཏང་ཁ་ཚ་ར་ནམ་བར། ཁ་ཚ་ར་ནམ་བར་ 724-4། ཡང་ 725-4། ཁ་ཚ་ར་ནམ་བར་གཉིས་སི་ནང་ཀུ་ག་ 40 ཀ་ན་ལེ་ས་ཀྱད་པོ་ང་ཏང་གྷི་རིབ་ལ་ཏོག་སོང་ལེ། དེ་རིང་གྷི་རིབ་ལ་སི་རིབ་ཀ་ཏང་ཁལ་ཆེ་ཅིག་པེ་ཀ་མེད་ཀྱག་ཀ་ཚང་མ་ལ་ཏོག་ཀྱག་ཌི་པར་མེནཊ་གོ་སྡོམ་ཚང་མ་ལ་ཏོག་ནོག་ང་ཏང་། སོང་ལེ། དེ་རིང་ཨི་ས་ཀྱད་པོ་ངེ་ཞེ་གཟིགས་ས་ཟད་ཁ་ཚ་ར་ནམ་བར་ངེ་དག་ས་ཚང་མའི་དུན་ལ་ཟེར་ཏེ་ཡོད་ལེ། ལོ་མ་ལོ་ཚོར་མ་ཚོར་ལེ། ཙ་ར་ཅ་ད་ཟད་ཨི་ས་ཀྱད་པོ་གྷི་རིབ་ལ་ག་དུག་ག་KRSS སི་མི་ཡ་ཏང་སྟེ་དུག་ཟེར་ཏེ། རྒྱུས་ཟ་དང་ལེ། འོ་ཏེ་སིལ་དར་རི་ཀ་སྐྱོད་དེ་ངེ་ལ་རྒྱུས་ཟ་ད་ཟད། ཁལ་ཆེ་ཏེ་སིལ་དར་རི་ཀ་ཏེ་ནང་མེད་ད་ RDA ཕའིལ་ཅོ་ཟད། ཏང་སྟོ་ག་ཨི་ས་ཀྱད་པོ་ཟེར་ཏེ་ལེ། ཁལ་ཆེ་པ་ཡུལ་ལི་མི་མང་ལྷན་རྒྱས་ལ་ཏི་ཡ་ཟད། དེ་རིང་ཏེ་ཀ་བ་ནི་ཡ་ཧ་ཊི་ 1980, 1990 ནེ་ཕར་ལ་ཅོ་ཀ་ནེ་བ་ནི་ཡ་ཧ་ཊི་ཞིག་གི་དང་ཏེ་བའི་ཧོ་ལ་མ་ལྟས་ཏེ་པུ་ཅེས་སི་སྟོན་འགྲུས་ཅོ་རུག་ལོ། ཅི་ཡ་ཟེར་ན་ཏེ་ནང་ཀུ་ག་ཁོ་ཨ་ཚོང་པོ་ཕི་ལོག་ག་མི་འོ་ན་ཏང་ལ། ཏེ་ཉོག་ཏ་གུར་ཏེ་ཁལ་ཆེ་ག་ངེ་ཀ་ལེབ་ཏེ་ན་མ་ལ་ང་སོང་སྟེ་ཏེ་ཧ་ཊི་བའི་སྒོ་རོཌ་སའིཌ་ལ་ཏང་མ་ཅོ་ངེ་ཏེ་ནེ་ཀ་བན་ཅོས་ཏེ་ཏང་སྟེ་ན་ཏེ་ཡ་ཟ་དེ་རིང་ཁོང་ལ། འོ་བའི་དེ་རིང་ཨི་ཙམ་ངེ་ཞེ་ཞལ་ནེ་རྫུན་མོལ་ཅེས་པོ་བདེན་པ་མ་ནེ་ཡ་ལེ་བདེ་མོ་ཐོང་མི་རུག་ཨི་ཙམ་ལོ་མང་པོ་ཕྱག་ལས་མཛད་དེ་སྟིང་ནེ་བ་ཟར་རེ་ནང་ང་ས་ཌག་ཆབ་ཀུན་ཙོགས་ལ་ཉེ་རང་སྤེ་ར་སལ་ན་བདེ་མོ་ཐོང་མི་རུག་སོང་ལེ། ཏེ་ཙོགས་སྤེ་ར་མོལ་ལ་མ་མཛད། དེ་རིང་ངེ་ཞུན་ངེ་ཞ་ཏང་སྟོག་ས་ཀྱད་རྒྱ་གར་པ་ཏང་སྟོག་སོང་ལེ། ལ་དྭགས་རང་སྐྱོང་ཚོགས་པ་ཚུགས་པ་ནེ་ཕར་ལ་ཏང་སྟོག་ཚང་མ་རྒྱུས་ཡོད། ཀ་རུ་ཏང་སྟོག་ཙ་ར་ཅ་ད་ཟ། ཏེ་ན་ཙོགས་ལ་ 2007 དེ་ནང་ཀུ་ག་ཨོར་ཌར་ནམ་བར་ 398 དི་ཡ་ཟ་དེ་ལེ། ཨོར་ཌར་ནམ་བར་ 398, date 27 August 2007. ཧིལ་ཀའུན་སིལ་ལི་ཅེར་མེན་ནི་ཌའི་རེག་ཤན་ནི་ཀ་རྒྱ་གར་པ་ཞིག་ག་ཀ་ནལ་ 51 ཏང་སྟོག་ཕེང་ང་ལེ། སོང་ལེ། ཙ་ར་ཅ་ད་ཟ་ཏེ་ནང་ནེ་ཡང་ཁག་ཅན་དེ་རིང་ང་ཏང་ཨི་ཀ་ཊྲེ་ཝལ་ཨེ་ཇེན་སི་པ་ནང་ཡོད་དེ་དུག་ག་ཧོ་ཊེལ་པ་ཀ་དེ་ལེག་སང་ང་ཀ་ནེ་མཇལ་དུག་སོང་ལེ། ཉེ་རང་ང་ངེ་ཟེར་རེན་ཨི་ས་ཀྱད་པོ་ཁེ་ཏེ་ན། Sanction is hereby accorded to the allotment of state land measuring 51 kanal under Khasra number 811, situated near Phyang TCP for construction of entertainment park and resort. ཨ་བོ་ལེ་ཧོ་ཊེལ་ཅིག་ཅེས་ལ། At Leh in favor of Falana Falana on lease basis for a period of 40 years on the premium of 15,000 on the following terms and conditions. ཏང་སྟེ་ལིས་ཌིཌ་ནེ་ཕར་ལ་ཅོ་ཐལ་ཏེ་མི་རུག་ལེ། སོང་ལེ། ཨི་མི་ཌི་ཡ་པའོ་ནང་གཟིགས་ས་ཟ། དེ་རིང་ངའི་ཨོ་ཕི་ཤལ་ཌོ་ཀུ་མེནཊ་ཌིས་ཀློ་ཛ་ཅོས་ཏེ་རྒྱ་གར་པ་ས་ཀྱད་ཏང་སྟེ་དུག་ངེ་ཇེ་ཏུག་ཅིག་ག་ཏང་སྟེ་དུག་སོང་ལེ། དེ་རིང་ཁོང་ནེ་སྤེ་ར་མཐོན་པོ་ཏང་དུག་པ། སོང་ལེ། ཧོ་ཊེལ་རི་ཟོརཊ་ཅིག་ག་ལ་ 51 ཀ་ནལ། ཏེ་ནང་ཁུ་ག་དང་ཏེ་ས་ཀྱད་པོ་ནེམ་ཀྱག་ཏང་ཀྱག་གཞུང་ཅིག་ག་ཅོ་གོ་མ་ཆོད་ཀྱག་ཉོག་ཏ་བོར་ཏེ་ལུས་ཏེ་ཡོད་ཀྱག་ཡུ་ཊི་གྱུར་ཏེ་སྟིང་ནེ་ལ་དྭགས་སི་ནང་ཁུ་ག་སྐོབ་ནང་པོ་ཊེན་ཤལ་བོ་ཆེན་མོ་ཐོང་ཀྱག་ད་ཡ་ལེ། ད་ནི་ལ་དྭགས་སི་ནང་ཁུ་ག་ཡང་བིས་ནེས་པོ་ཨོ་པོར་ཅུ་ནི་ཊི་མ་ཆེན་མོ་ཆ་རུག་ཟེར་ཏེ། སོང་པ་སང་ངེ་ཐུབ་ཅིག་རང་ ཡང་ཁོའི་ས་ཆ་དེ་ཨ་ལོཊ་མེན་པོ་ད་ཁོ་བཏང་སྟེ་འདུག། ང་པོ་ཟི་ཤན་པོ་སྟོད་ཟེར་ན་ཁོའི་ཨེབ་ལི་ཀེ་ཤན་བཏང་སྟོད་ལ་ཌི་སི་ཨོ་ཕིས་ལ། ཌི་སི་ས་བའི་ཨོ་ཕིས་ནས་ཏེ་བ་ཤུ་གུ་ཧྲུལ་ཙ་ནས་ཏེ་ནས་ཡིན་ནའང་ནི་ཡང་ཨེན་ཨོ་སི་ཡིག་ཏེ་ནང་ནས་མི་ཁ་ཅིག་གི་ཀ་ནས་དགོས་ས་ནོག་ཨེ་འོ་ཟེར་པ་ཏེ་ཚང་མ་ད་ང་འགྲིག་ཏེ་ང་ལ་ཁྱོང་ཙང་སོང་ལེ། ད་ཏེ་བོ་ན་ང་ཀའུན་སལ་ལ་ཡང་དགོས་ས་ནོག། ད་ངས་དེ་རིང་ཏེ་སྤེ་ར་བོ་ཏེ་ནས་ཁོའི་ཟེར་ཁན་པའི་ནང་ང་ཅིག་ཅིག་ང་ཅག་ཨེན་ཨོ་སི་ཐོབ་ཅེས་ཟེར་འདུག་ལོ་ཅིའུ་ཏེ་ཏེ་ཕེ་ཨ་ཀའུན་སལ་ལ་ཡིན་ཏེ་ན། དེ་རིང་ཐེ་ཚོམ་ཟ་པ། དེ་རིང་ཁོའི་ཐེ་ཚོམ་སྤེ་ར་བཏང་ཨད་ན། འོ་དེ་རིང་ངེ་རང་ང་མ་ནེ་ཅི་ཚང་མ་རྒྱུས་དང་ཤེས་རྟོགས་ཐུབ་འདུག་པ། ཨི་བའི་སྐོར་ལ་ཨི་ཤུ་ཕིད་མོ་ལ་མི་འདུག་པ་ངེ་རང་། 51 government order. དེ་རིང་ཏེ་ས་ཀྱད་པོ་ཡང་ཁོའི་ལོགས་ཏེ་པོ་ཟི་ཤན་སྟོད་ཟེར་ར་ལ་ཡོང་། ཐག་བཅད་དེ་ངས་ཕའིལ་པོ་ཚང་མ་ལིབ་ཀའུན་སིལ་ལ་ཁྱོངས་པིན། ངས་ཟེར་པིན་བིལ་ཀུལ་ཏེ་ཡ་མེད་ཟེར་པ་ཀ་རུ་ཤམ། དེ་རིང་གོ་མི་ཆོད་གུན་ནི་གོ་མ་ཆོད་ཀ་ནས་ལས་ཆོས། དེ་རིང་ང་ཞའི་ལས་ཆོས་ཨ་ཅི་ཏེ་ནང་ཀུ་ག་ཀང་ཀི་ལིག་བཏང་སྟེ་ཧག་སྐྱེལ་བཏང་ཅེས་སི་བརྩོན་འགྲུས་ཤོར་པ། འཇམ་དབྱངས་ཚེ་རིང་རྣམ་རྒྱལ་ལས་ཁེ་ནང་ང་ལྕེ་བཏང་ཁན་བོ་ངན། ཏེ་ནི་ཅི་ངེ་རང་སང་ཏག་ག་ཆ་ཐོང་སྟེ་སྐྱེལ་ཅུན་བསམ་ཏེ་ན། ཅུ་ངེ་རང་མ་ནོག་ཧེ། འོ་ཟེར། ད་ཏེ་ལོའང་མ་ལུས་ས་ནོག། སོ་ཨ་ལེ། སྐྱོད་པ་སང་ཏེ་ཙོགས་དོན་དག་མེད་ཁན་ནི་སྤེ་ར་བཏང་འདུག་ཨ་ལེ་དེ། མ་ནེ་བདེན་ཤེས་ཤེས་ལ་ཨོར་མ་ནེ་ཡ་ཧེ་རན་འདུག་པ། ཏེ་ཀོང་རེས་སི་ནང་ཁ་ཅིག་ལུས་ཏེ་འདུག་པ། ཏེ་འོ་ན་ནི་ད་རུང་ཏེ་འོ་ནི་སྤེ་ར་ག་བདེན་ཤེས་ཏེ་འདུག་ཟེར་ཅེས་ཏེ་ཉན་ཏེ་འདུག། མ་ཅང་ཐོ་བ་མ་ནོག་ཇུ་ཇུ། ངུའི་ནང་ཞག་དང་ང་ཞའི་ཨོ་ཕིས་ལ་ཡོང་འདུག། སོང་ལེ། ཏེ་ནེ་ནི་ཡ་རྒྱབ་པའི་ནང་འདུག་སེ་ཤེན་ཤེན་ཟེར་ཁན་ཅིག། པ་ཏག་ང་ཞ་སུའི་ཟེར་ར་ཏེ་འོང་། སོང་ལེ། དེ་རིང་ཏེ་ཙོགས་སྤེ་ར་མོལ་ལ་མ་ཟད། དེ་རིང་ཁོང་ནེ་ཡུ་པི་ཀའུན་སི་ལར་ཐར་འདོད་ཚལ། མ་ནེ་སྤ་སྨོ་ན་ང་ཞའི་ས་མ་པིན་མ་ནེ་ཕྲུ་གུ་བཟང་པེག་འདུག་ཀའུན་སི་ལར། ཁོང་ཚོ་མ་ན་ལས་བ་ཆུན་ན་དེ་ཡང་ཨེམ་པི་ས་པའི་མོལ་ལ་ཛད་ལ་མེད་ལ། ད་བར་བོ་ཙོ་ད་ལ་ཨེམ་པི་ས་པའི་ས་བུ་བཏང་ས་མ་བཏང་ས། ཁོང་ཚོ་མ་ན་དེ་སྟིང་ནེ་སྟེ་ཇེ་ག་ཡོངས་ཏེ་ཀ་ཟུག་སྤེ་ར་ཟེར་འདུག། སོང་ལེ། བའི། བདེན་པ་ཏེ་ཙོགས་རེ་བེག་མ་ཅོས་པིན་ཡོང་ཅེས་མ་ལ་ལེ། ད་ཐོ་རེ་ང་ཅང་པེ་ཤེས་ས་ཨོ་པོ་ཟི་ཤན་ནང་རུ་ལིང་བོ་ཀ་ཟུག་པེ་ཅན་ཟེར་ཁན་བོ། ཡོང་ཅེས་མ་ལ། ཉེ་རང་བཟང་པེག་བསམ་སྟེ་མི་བོ་དྲང་པེག་འདུག། མི་མང་སེ་འདོད་དོན་གྱི་ཁུར་ཏེ་ཡོང་འདུག་བསམ་པ་པིན་པ། མང་པོ་རོགས་ཅོས་ཏེ་དེ་ལེ། མང་པོ་ཨའུཊ་ཨོཕ་ད་ཝེ་སོང་སྟེ། ང་རང་ཀའུན་སི་ལར་ཁ་ཅིག་གི་ཀ་ནེ་ཁ་བོག་ཏུ། སོང་ལེ། བས་ལས་བོ་ཨིན་མི་བོ་ཨིན་མ་ན་ཧེ་ཟེར། མ་ནོག་ཀ་ཇེ་ནུན་མ་ནོག་ཨིན་མི་ནིག་ལོ། སོང་ལེ། ཁོ་ཏན་སྤ་ཁོ་རང་རང་བོ་ད་ཡ་ལེ། དེ་རིང་ཁོས་ཟེར་འདུག། ཡུལ་མི་ཚང་མས་ནི་བཙོང་འོག་ལོ་ལ་དྭགས་སོ། སོང་ལེ། ཅི་ཕི་ཡ་ཟེར་ཟེར། ཀའུན་སིལ་ལེ་ཇན་ཌ་འོ་སྲུང་གོ་མ་ཆོད་པིན་ཡུལ་ནི་ཅི་སྤེ་ར་བཏང་ནོག་ལོ། སོང་ལེ། ཀའུན་སིལ་ལེ་ཇན་ཌ་འོ་ཕབས་ལོ། ངས་དེ་རིང་མི་མང་ས་ཡི་ཀ་ནེ་ཏེའུ་ཞུན། ཀའུན་སིལ་ལེ་ཇན་ཌ་འོ་ཇེ་ཨེནཌ་ཀེ་ཀ་ནེ་ཇེ་ཨེནཌ་ཀེ་ནང་ང་ཡོད་ཙ་ནེ། ཇེ་ཨེནཌ་ཀེ་ནང་ང་ང་ཏང་ཡོད་ཙ་ནེ། སི་ཨེ་སི་ཡ་ཀེ་བི་ནེཊ་མི་ནིས་ཊར་རི་སྟེ་ཊས་བཏང་སྐྱག་ལེ། 2003 ནི་ནང་། 2003 ནི་ནང་ཀུ་ག་ཀེ་བི་ནེཊ་མི་ནིས་ཊར་རི་སྟེ་ཊས་བཏང་ཅིག། ཇེ་ཨེནཌ་ཀེ་ནང་ཀུ་ག་ཀེ་བི་ནེཊ་མི་ནིས་ཊར་ལ་ནེ་ཤ་ནལ་ཕ་ལེག་གི་ཇན་ཌ་ཐོབ་མ་ནོག། ཉམ་པོ་ང་ཏང་ཇམ་མུ་ཀ་ཤ་མིར་སོང་པ་ཇམ་མུ་ཀ་ཤ་མིར་ཡང་ཇན་ཌ་བཏང་། སོང་པ་སང་ཨི་ཀ་དལ་དོ་ལོག་རེ་བ་ནེ་ཤ་ནལ་ཕ་ལེག་དལ་དོ་ལོག་རེ་བ་ཀའུན་སིལ་ལེ་ང་ཏང་སྟེ་ཊི་ཇན་ཌ་བཏང་། ལ་དྭགས་སྤང་ལེ་ཟེར་སྐྱག་ང་ཞ་ཇམ་མུ་ཀ་ཤ་མིར་ལ་ཉམ་པོ་འདུག་ཅེས་མན། ཁོ་ཏན་ཏན་སྤེ་ར་ནོག། ཚང་མས་ཡུ་ཊི་དོ་དོན་ནིན་པིན་པ། ཡུ་ཊི་འོ་ང་ཞའི་ཕི་ཡ་ཁག་ཅན་ཨིན་ཟེར་ཏེ། ང་ཞའི་ནི་ཡུ་ཊི་ཌི་མཱནཌ་ནང་ཉམ་པོ་ཨིན། སོང་ལེ། གཞན་རིག་འཛིན་ཇོ་རེ་བཏགས་ཏེ་འདུག་སྐྱག་ཡ་ནེ་ཇེ་ཨེནཌ་ཀེ་ཇན་ཌ་འོ། ཀེ་བི་ནེཊ་མི་ནིས་ཊར་ཅོས་ཏེ། ལེ་ཀའུན་སིལ་ལེ་ཀ་མ་བཏགས་སྐྱག་ཡང་། ལེ་ཀའུན་སིལ་ལེ་ཀ་ང་ཞ་ནི་ང་ཞ་རང་ཧིལ་ཀའུན་སིལ་ལེ་ཇན་ཌ་ཅོད་ཅི་ཟེར་ན་ང་ཞ་ཇམ་མུ་ཀ་ཤ་མིར་དང་ཉམ་པོ་འདུག་གིན་མེ་རག་ཟེར་སྐྱག། སོང་ལེ། ཏེ་ཕི་ཡ་ཧིལ་ཀའུན་སིལ་ལེ་ཇན་ཌ་འོ་ནང་ང་ཏང་ ཡོང་ཆོག་པ་རྒྱ་གར་ཨ་མའི་ཇན་ཌ་བཏགས་སེ་འགྲུལ་ལ་ཀྱག། དང་ཡུ་ཊི་ཐོབ། ཡུ་ཊི་ཐོབ་པ་ཅིག་ཇན་ཌའི་ཀའོ་ང་ཏང་ཅི་ཕི་ཡ་བཏགས་ཏེ་དེའོ་འགྲུབ། འོ་འགྲུབ་བ་ལེ། འགྲུབ་སྟེ་ནོག་པ། འགྲུབ་པ་ཅིག་ནེ་ཤ་ནལ་ཨིན་ཊི་གེ་རེ་ཤན། རྒྱ་གར་ཨ་མའི་དད་ཡོད་ཁན་ནི་ལ་དྭགས་པ་ནོག་པ་མ་ན་ལེ་ང་ཏང་ཚང་མ། མ་ན། ཅི་ཁ་ཆུལ་ན་མཉམ་པོ་ད་རུང་འདུག་ག་ལ་ཐད་ཁན་ཡོད་ད་ཡིན་ན་ང་། ཀོང་རེས་པ་ཁ་ཅིག་པུ་ཏེ་ཧེ། སོང་ལེ། དེ་རིང་རྒྱ་གར་ནང་མཉམ་པོ་ཐུག་ས་ལ་མི་ཚེ་དུས་རྒྱུན་ཀུ་ཅོ་བཏང་སྟེ་མ་ང་ད་མ་ན། དེ་རིང་རྒྱ་གར་ནང་མཉམ་པོ་འདི་ལ་ཅིག་དེ་ནས་ཡང་ང་ད་ང་སོ་སོ་ཇན་ཌ་གོས་དོམ་རག་ག་ལེ། སོང་པ་སང་ཨི་ཐག་ཆད་པོ་ནེ་ན་ལང་ཅང་། CEC, MP ནང་ང་ཞེ་པར་ཊི་ནང་ང་ཞེ་ཨི་སི་གུན་ནི་ཐག་ཆད་ནང་ཀའུན་སི་ལར་གུན་ནི་ཐག་ཆད་བཏང་ཁན་མན་པིན། སོང་ལེ། མར་ཆི་ 1 ཏ་རིག་ 2021 ལ་ཀའུན་སིལ་ལི་ནང་ཁུག་ག་ཚོགས་པ་མ་ཆེན་མོ་ཞིག་ཚོགས་པིན། ཨི་ནག་ཤ་ངེ་ལྟ་ནས་ནས་མི་ཌི་ཡ་པ་ལ་སོང་ལེ། ཀོང་རེས་སི་ཀའུན་སི་ལར་ཚང་མ་ཡོད་དེ་ལེ་ཡིན་ན་པུ་ར་སོང་ལེ། ལི་ཌར་ཨོཕ་ཨོ་པོ་ཟི་ཤན་ཅོན་དུ་ལ་ཚང་པའི་རྣམ་རྒྱལ་ཁོའང་ཡོད་ཡིན་ན་ལག་པ་ཚང་མས་ཚང་མ་ལག་ཟུག་ཟུག་ཅོས་ཏེ་སོང་ལེ་ཡིན་ན། ཚང་མས་ཟེར་པིན་ད་ང་ཏང་ངའི་ནེ་ཤ་ནལ་ལ་མཉམ་པོ་ཨིན་ཊི་གེ་རེཊ་སོང་སྟེ་ནོག། ནེ་ཤ་ནལ་ཨེམ་བི་ལེམ་པོ་ཨེ་ཌོབ་ཅོ་ན་ཅི་རྒྱལ་ཟེར་པ་ཅང་ཚང་མས་ལོ་བིལ་ཀུལ་སਹི་ཡིན་ནོག། རྒྱ་གར་ཨ་མ་ནང་མཉམ་པོ་མ་འགྲུལ་ན་སུ་ནང་མཉམ་པོ་འགྲུལ་ལེན། ནེ་ཤ་ནལ་ཨེམ་བི་ལེམ་པོ་ཡུ་ནེ་ནི་མས་ལི་རེ་ཟོ་ལུ་ཤན་པཱས་ཅོས་ང་ཏང་ཚང་མས་ཨེ་ཌོབ་ཅོ་ཡིན་ནོག། པྲེ་སི་རི་ལིས་བཏང་སྟེ་ལེ་ 21 མར་ཆ་ཨོ་ཕི་ཤལ་དེ་རིང་ཡང་ངེ་ཞ་ཐོབ་པ་ནོག། དེ་རིང་ཁོ་རང་ཚང་མའི་ཁ་ཆད་བཏང་སྟེ་ཇན་ཌ་འཐེན་ཅེས་ནེ་ཤ་ནལ་ཨེམ་བི་ལེམ་པོ་ཨེ་ཌོབ་ཅོ་ཅེས་སི་ཐག་ཆད་ནན་ཏེ་སྟིང་ནས་ནང་ཐར་རྡོ་ཚང་པའི་ལྟོ་ཚང་ལེ་ཧམ་པའོ། ཨི་ཙམ་ཟུན་ད་ཐར་རྡོ་དེ་ག་ད་མ་རེ་བ་མ་ཅོས་ཏེ་འོ་ཙེ་མ་ན་ད་ཐར་རྡོ་པོའང་ཨི་ཙམ་ཟུན་བཏང་ཅེས་ལབ་སྟེ་འདུག་པ། ད་ད་མ་རེ་མ་རེ་ཨི་ཅེས་པུ་དེ་རག་མེ་རག་མ་ནེ་སོང་ལེ། ཁོ་མང་ཉུང་དེ་ན་གཅིག་གཉིས་ཤིག་འདུག་ང་པ་ཏ་པིན་ཡོད་ན་ཤོད་པར་ཙོག་པོ་ལོབས་ཏེ་འདུག་ཟེར་ཏེ། ཐར་རྡོ་ཙོགས་ངུ་ནའང་དེ་རིང་ཟུན་བཏང་ཅེས་ལོབས་ཏེ་འདུག། ད་བོ་རང་ཐར་རྡོ་ཚབ། ངོ་ཚ་མ་ལ། ཐོ་རེ་ཆུ་སེར་ཡོང་ཅན་བའི་ཐུག་ཙ་ནས་ཀ་ཟུག་གི་ཀ་ར་ཐུག་ཅེ་ར། ད་དེ་ན་ཙོགས་ལ་རི་ཀྲུཊ་མེནཊ་ན་ཟེར་འདུག་ལེ་ཁོང་ནི་ཇོབ་བེ་ན། དག་ས་མེ་རི་ས་བའི་ཞིབ་གསལ་མོལ་ལ་ཟ། རི་ཀྲུཊ་མེནཊ་པྲོ་སེས་མ་ནེ་མ་ཆ་ནོག། མ་ནེ་ང་ཏང་གཞོན་ནུ་ཁ་ཅིག་གི་ནང་དེ་ནང་ཐེ་ཚོམ་སྐྱེ་ཆུག་གཞན་རི་ཀྲུཊ་མེནཊ་པྲོ་སེས་སི་ནང་ཁུག་ག་ལེ་ཌིས་ཊྲིག་ནས་ཙམ་ཞིག་ཉན་ནང་ང་ཏང་ཕྲུ་གུ་འདྲེན་དགོས་ཟེར་ཏེ་ SSC ཕི་རི་ཀོ་ཅིང་ནས་ཕར་ལ་ལ་དྭགས་རང་སྐྱོང་ཚོགས་པའི་གྲ་ལི་ག་བཏང་སྟེ་ངེ་ཐུབ་རང་སོང་ལེ། དེ་རིང་ཕྲུ་གུ་ 30 ཐག་སྐྱེལ་ཏེ་རེ་ཟི་ཌེན་ཤལ་སི་ཝིལ་སར་ཝིས་སི་ཀོ་ཅིང་ཅོ་ནོག་ལྡི་ལི་ག་ལེ་ཕུལ་སི་པོན་སར་རེ་ག་སོང་ལེ། དེ་རིང་དེ་ཙོགས་འཆར་གཞི་ལྡིངས་ཏེ་ལ་དྭགས་སི་ང་ཏང་པ་ཏག་ནས་ཕར་ལ་ཕན་ཅེས་ལ་དྭགས་སི་དམག་དོན་བརྟན་པོ་ཆ་ཅེས་སི་དེ་རིང་ལས་ཅོན་ཡོད་ན་དོན་ག་མི་རུག་སོང་ལེ། ཚེ་པི་ཏི་ལས་ལས་ཀ་ངས་མདོར་བསྡུས་ཏེ་ཁ་ཐོག་ནས་ཟེར། 2006 300, 379 posts advertise སོང་། 2007 108, 2008 10 post, 2009 ཚང་མའི་སང་ཧའི་2009 ནང་ 408, 2010 168, 2011 112, 2012 192, 2013 ནང་ཁུག་ག 312, 2014 ནང་ཁུག་ག 128, 15 ནང 103, 16 ནང་ཁུག་ག 26, 17 ནང 81, 18 ནང 17, 19 ནང་ཁུག་ག 117། དང་ 20 ནང་ཁུག་ག 113 ཅིག། དེ་སྟིང་ནས་ 21 ནང་ཁུག་ག 64 པོསཊ་ཅིག། ཨོལ་རེ་ཌི་ང་ཏང་ཨེཌ་ཝར་ཊའིཛ་ཅོ་ཚར་ཏེ་ནོག་ལེ། ཌིས་ཊྲིཀ་ཀ་ཌར་རི་པོསཊ་པོ། སོང་ལེ། དེ་རིང་ཡང 184 out of department 30 ནང་ནས་ཌི་པཱརཊ་མེནཊ་བཞི་ནང་ཁུག་ག་ཝེ་ཀེན་སི་ང་ཏང་ཤོ་ཅོ་ཚར་ཏེ་ནོག། 184 ལེ། ད་ང་ཞེ་པྲེས་ནོཊ་རེ་ནང་བཏང་སྟེ། ད་རུང་ཌི་པཱརཊ་མེནཊ་ 26 ལུས་ཏེ། དེ་འོ་ན་ཚང་མའང་དེ་རིང་པོསཊ་གུན་ཚང་མ་རེ་ཕར་ཅོ་གནང་ཡོད་དམ། བའི་ཝེ་ཀེན་སི་དེ་རིང་མ་ནེ་ཡིན་ན་ང་ལ་མོ་ཞིག་མཐོང་གི་འདུག་པ། ང་ཞ་རྒྱུས་ཡོད། ཝེ་ཀེན་སི་བའི་ནང་ཁུག་ག་ལེ་ནང་ཀར་གིལ་ལི་ནང་ཁུག་ག་ཀ་ཟུག་གི་ནོལ་ཏེ་ལེ་མང་ང་ཁྱོང་ཅེས་སི་བརྩོན་འགྲུས་པོ་ང་ཞེ་ཅོན་ཡོད་ཟེར་ཏེ། དེ་རིང་དེ་ཚང་མ་ཁོ་ན་མཐོང་ཐིག་མི་རུག། ང་ཏང་ཕྲུ་གུ་ན་ཕྱི་གསལ་ནང་གསལ་ན་མཉམ་པོ་ལག་མོ་ན་མཉམ་པོ་རི་ཀྲུཊ་མེནཊ་ནང་ཁུག་ག་འདྲེན་དགོས་ཟེར་ཏེ་དེ་རིང་དེ་འཆར་གཞི་ཚང་མ་རྒྱལ་ལ་འདིང་ན། ཐོ་རེ་ནངས་ལ་ཌིས་ཊྲིཀ་ཀ་ཌར་རེ་སེ་ལེ་བས་ང་ཏང་ཨོན་ལའིན་ནོ་ཊི་ཕའི་ཅོ་ཅན། མགྱོགས་པ་ང་ཞེ་ངེ་ཟེར་རད་184ཡང་ཡོད། ཊོ་ཊལ་ཌིས་ཊྲིཀ་ཀ་ཌར་རེ་ནང་ཁུག་ག་དེ་རིང་ངེ་ཟེར་རད་ཅང་མེད་ནང་400་500སང་ཀེན་ལ་ང་ཞེ་ཕིང་ཅེས་ཨིན། ཏོ་རེ། ཌིས་ཊྲིཀ་ཀ་ཌར་779་པོསཊ་དག་ས་ཨོལ་རེ་ཌི་ཟེར་ཏེ་ནོག་དང་སི་ཊེཊ་ཨེ་ཅོ་ཚར་ཏེ་ནོག། 213་པུ་ལིས་སི་ནང་ཁུག་ག་ཅོ་ཚར་ཏེ་ནོག། དེ་རིང་ཧ་ལམ་1700ཙོགས་ཤིག་དང་ང་ཏང་ཨོལ་རེ་ཌི་དག་ས་ང་ཞེ་ནོ་ཊི་ཕའི་ཅོ་ཅེ་ནོག། པུ་ར་ཡུ་ཊི་ནང་ང་ཏང་ཌིས་ཊྲིཀ་ཚང་མ་ཐེ་ཏེ་2000ཤིག་ཙོགས་ཤིག་ཀར་གིལ་ལང་ཐེ་ན། དེ་རིང་པོསཊ་ཚང་མ་ཚིར་ཀ་ནང་བཞིན་ཕིང་ནང་ཡོད་དེ་ནོག་པ། དེ་རིང་དེ་ཚང་མའི་ནང་ཁུག་ག་ངེ་ཞེ་དོན་དག་མེད་མཁན་ནི་སྤེ་ར་བཏང་སྟེ་ཐེ་ཚོམ་ཕིང་ཅེས་སི་བརྩོན་འགྲུས་མ་མཛད་ཟེར་ཅེན། དེ་རིང་བདེན་པ་རང་བསོད་བདེ་མེད་མཁན་ནི་སྤེ་ར་འདུག། སེཕ་གཱར་ཌི་ཀ་མི་མང་ལ་མགོ་སྐོར་ཅེས་སི་བརྩོན་འགྲུས་མཛད་འདུག། ངས་དེ་རིང་ཨི་ཀ་ཁ་སྤང་ནས་མོལ་ལ་མཛད། སིགས་ཤེ་ཌུལ། སི་ཊེཊ་ཧུཌ། སྤེ་ར་མ་མང་པོ་སྟེ། ངས་བདེན་པ་རང་པི་ཊི་ཀུན་བཟང་ས་པ་ངས་ཐུགས་རྗེ་ཆེ་ཟེར། ངེ་རང་ཨེལ་བི་ཨེ་པྲེ་སི་ཌེནཊ་ཡོད་ཙ་ནས་བདེན་པའི་ལ་དྭགས་ལ་ག་ཟུག་ཞིག་དགོས་འདོད་མེད་པིན་ཏེ་ལས་ཅོས་ཏེ་ངེ་རང་ཡང་སྐྱར་ངས་དེ་རིང་ཐུགས་རྗེ་ཆེ་ཟེར། ཚང་མ་ཐེ་ཚོམ་ཟུག་པིན། ཚང་མས་ཟེར་པིན་པའི་ཁ་སྤེ་ཁྱོང་དགོས་སོག་ཟེར། སུའང་མགོ་བིང་སྟེ་ལས་ཅོ་མ་བིང་། པི་ཊི་ཀུན་བཟང་ས་པའི་ལིཌ་ཅོས་ཏེ་ལྡི་ལི་ནས་ཁ་སྤ་ཁྱོངས་ཏེ་ཏེ་ནང་ཁུག་ཏེ་ཐེ་ཚོམ་ཀུན་མེད་མཁན་ཅོས་ཏེ། ཏེའོ་བཏང་སྟེ་ཧ་གོ་སྟེ་སྟིང་ནས་ཡང་སྤེ་ར་ཉིས་ཉིས་བཏང་ཅེས་སོང་། དེ་རིང་མང་ལུགས་སི་ཚིར་ཀ་ནོག། ཚང་མའི་དད་པ་རྫོགས་དགོས་སམ་ཟེར་ན་ཉན་ཅེས་མེད་ཀྱག། ང་ཞའི་ལྟ་ཚུལ་བོ་སོ་སོ་ཀྱག། ད་ང་ཞའི་ལྟ་ཚུལ་བོ་ངན་པ་འདུག་ཟེར་ཀྱང་ཟེར་ཉན་ཅེས་མེད་ཀྱག། ངེ་ཞ་རང་ཅོ་མཁན་བོ་ཏེའོ་ན་མཉམ་པོ་ཆ་དགོས་སམ་ཟེར་ན་ཏེ་ནེ་ངེ་ཞ་ཌིག་ཊེ་ཊར་སོང་། ཧ་སོང་ཨ། མང་ལུགས་སི་ཚིར་ཀའི་ནང་ཁུག་ག་རུ་ལིང་ཨོ་པོ་ཟི་ཤན་ཨོ་པི་ནི་ཡན་མང་པོ་ཡོང་ནོག་པ། ང་ཞའི་ཟེར་པིན་ལ་དྭགས་ལ་དེ་རིང་ཀ་བོ་སོ་ད་ཏེའོ་ཤ་ཡད་ལ་དྭགས་སི་མི་མང་ལ་ཕན་ཅེས་མི་རུག་ཁ་སྤང་ནས་ཞུ་རུག། ཏེ་ཕི་ང་ཏང་ངི་ལ་དྭགས་སྤེ་སི་ཕིག་ལ་དྭགས་སི་མཛེས་ཤེས་ཤིག་ལ་དྭགས་སི་ཐེ་ཚོམ་ཡོད་མཁན་ཀུན་ཏེ་ནང་ཁུག་སྐྱོབ་སེ་བོར་ཅེས་སི་ང་ཏང་ང་སེཕ་གཱར་ཌི་ཅིག་ཅི་ཡ་རྩོད་ད་མ་ནོག་ཟེར། སོང་པ་སང་སུའང་སེཕ་གཱར་ཌི་ཚིར་ཀ་ཏིག་མི་རུག་ཡ་ལེ། སྲིད་པོ་ག་ཟུག་གི་སྟེན་ཏེ་བོའི་ཀ་མ་རིག་ཤེས་ཆ་རིག་ཅེས་འདུག། ལས་ཕིང་ཅེས་ལས་སྡུག་བཅུག་ཅེས་སི་ཚིར་ཀ་ཏིག་མི་རུག། དེ་རིང་ག་ཟུག་གི་ད་རེ་པི་ཊི་ཀུན་བཟང་ས་པའི་མོལ་ལ་ཙོགས་ལ་དགོས་ས་ནས་ག་ལེ་ཡ་བསྟོད་པ་བཏང་འདུག། མ་དགོས་ས་ནས་ག་ལེ་ཡ་ཙམ་ཞིག་བར་ཟེར་མཁན་པོ་ཁོ་ང་ཏང་ཚང་མ་རྒྱུས་ཟེར། དེ་རིང་ང་ཞའི་སྤང་པོ་ཏེ་ཏེ་ན་ཟེར་ཅེས་ཨིན། ག་ལེ་ང་ཞ་ན་མཉམ་པོ་དག་ས་ཡོད་དོ་མེད་དོ། ང་ཞའི་སྙིང་ངི་ནང་ཁུག་ག་ག་ལེ་ལེ་ཡ་རྩི་བ་ཅོ་ཅེས་བིལ་ཀུལ་ང་ཞའི་ཉུང་ཆ་ཅེས་མན། ག་ལེ་ན་མཉམ་པོ་ཨིན། ངེ་ཞ་འོན་ཙོགས་ལ་ག་ལེ་སྤུན་པའི་ཀ་ཏུ་བག་ཧྲུལ་ཅེས་སི་བརྩོན་འགྲུས་མཛད་ཅེས་མན། འོ་ཏེའོ་ཅོའང་བཅུག་ཅེས་མན། ངས་ག་ལེ་ཡ་ཏེ་ན་ཇུ་ཞུ་ཅེས་ཨིན། ཨི་པར་ཊི་ངེ་རང་བཙུགས་མཁན་ནོག་ག་ལེ། ངེ་རང་ལོ་མ་རྐྱང་ནོག། ང་ཞའི་ཀ་ནེ་མང་ཉུང་ནོར་འཁྲུལ་སོང་ཏེ་ན་དགོངས་པ་སལ་ལ། མ་ག་གཟིགས་ས་ཟ་ག་ངེ་རང་། ཨི་ལི་ཌར་ངུ་ནི་ངེ་རང་ཙམ་ཞིག་ནག་ས་ན་ཟེར། ཙམ་ཞིག་ངེ་རང་ལོ་མ་ལ་བེར་རྡུང་བཏང་ཟེར། དེ་རིང་ཏེ་ཞག་ཀུན་བཞེས་ཏེ། ད་རུང་ངེ་རང་ཏེ་མི་ཧུན་ངེ་རང་འཇིང་པའི་ཀ་ཞོན་ཏེ་སྟག་སེ་བཅུག་ཅེ་ན་ག་ལེ། ཇུ་ཞུ་ཟེར། དེ་རིང་ཅི་ཐོབ་ནང་ལ་དྭགས་ལ་ངེ་རང་ངི་ཞབས་ལྷམ་མི་ཀ་ང་ཞ་འགྲུལ་ཏེ། ངེ་རང་ངི་ཞབས་ལྷམ་མི་ཀ་ད་རུང་འགྲུལ་ཅེས་ཟེར། མ་གར་ངེ་རང་བདེན་པ་རང་ལ་དྭགས་པའི་མི་མང་སི་ཕི་ཡ་བསམ་པ་རྒྱ་ལེགས་སལ་ཏེ་ཚང་མ་ཡང་གང་འདུག་སྟེ། ལ་དྭགས་ལ་མཛེས་ཤེས་སི་སྲུང་སྐྱོབ་ཅིག་གཙོ་ད་མཛད་མོ་དི་བཏང་ཅེས་འདུག་ཇུ་ཞུ་ཟེར་ཀ་ལེ། ཤོད་པ་སང་ང་པུ་ར་རེ་བ་རག། དེ་རིང་བདེན་པ་ཏུས་འདུག། ང་ཏང་ཚང་མ་ལ་ཧ་གོ་ཅེས། གཞན་ཨི་ཙོགས་མི་འུ་ན་ ཏུས་སི་ཀ་ང་ཏང་ཁོ་ནེ་ཁ་བཙུམ་མ་བཅུག་ན་བདེན་པ་ཟེར་ར་ལ་དྭགས་སི་སྲིད་པོ་བུད་ཀ་ནེ་ཏུས་པེ་ནང་ང་བདེན་པ་རང་གཞུང་ཅིག་ག་ཏུས་ཤིག་ཤར་ཏེ་ཡོད་པིན། ཡུ་པི་ནང་བི་ཧར་ཙོགས་སོང་སྟེ་འདུག་ཟེར་ཏེ་ཡང་ལོག་སྟེ་ཏེ་སང་ཐུ་བ་ཅོག་ཨིན་མོ་ནི། སྐྱོད་པ་སང་མི་མང་ལ་ཇུ་ཇུ་ཕྱག་འཚལ་ཏེ་ཏེན་དོན་དག་མེད་ཁན་ནི་སྤེ་ར་ནང་མ་སྐྱོད། སྤེ་ར་འོང་དག་ས་ཚང་མའི་མོལ་ལ་ཙོགས་ལ་སུའི་ཅི་ཟེར་འདུག་ཏེ་འོ་ནི་ན་མ་ལྟ། སྤ་སྤེ་ཟ་སྟེ་བསམ་པ་སལ་ཏེ་ཀ་ཟུག་ཞིག་ག་ཁྲིག་འདུག་ཀ་ཟུག་ཞིག་ག་འགྲུལ་ཏེ་ནོག་ཏེ་ཚང་མ་རྒྱུས་ཅོས་ཏེ་ཏེ་ནང་མཉམ་པོ་འགྲུལ་ཅེས་སི་བརྩོན་འགྲུས་མཛད། ངས་མང་པོ་མི་ཞུ། ཡང་སྐྱར་ངེད་ཅག་ཚང་མ་ལ་དེ་རིང་ངི་ཀ་ཞལ་འདོམས་སྐྱོད་དེ་ལོད་ལོད་ཅོས་ཏེ་ང་ཏང་པར་ཊི་ལོ་གཅིག་གི་སྐོར་རེ་འདོད་དོན་ངུན་ཉན་ཅེས་པེ་ངས་ཨི་ཙམ་ངེད་ཅག་ཏུས་སལ་ཅེས་པ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ལེ།